ལ་དྭགས་སི་མི་མང་ཆེ་འབྲིང་ཆུང་གསུམ་ཚང་མ་ལ་ཇུ་ལེ། ཏེ་ནེ་དེ་རིང་འི་ཁ་ཏེ་ནེ་ཟུག་གི་ཏེ་ནེ་ཅི་ཞུ་དགོས་ཤེས་སོ་ནོག་ད་ཨོན་ལའིན་འདི་ཟུག་གི་བརྒྱུད་དེ་ཏེ་ནེ་དེ་རིང་འི་ཁ་ཏེ་ནེ་ཚིག་གསུམ་ཞུ་དགོས་ཤེས་སི་ཏེ་ནེ་དོན་དག་དམིགས་གཞི་གཙོ་བོ་ཙོགས་པོ་ཏེ་ནེ་ང་དང་ལ་དྭགས་སི་ཏེ་ནེ་རྒན་གཞོན་ཕོ་མོ་ཚང་མ་ལ་ཏེ་ནེ་ཚིག་གསུམ་ཅིག་ཞལ་ཏ་ཞིག་ཞུ་ཡིན་བསམ་སྟེ་ཡིན་པིན། ཡིན་ན་ཟུག་ག་ད་མ་མང་པོ་ཞིག་ཏེ་ནེ་འདི་ཟུག་ག་ཏེ་ནེ་ཨོན་ལའིན་དང་འདི་ཟུག་ག་ནང་མཇལ་ལ་མེད། ཡིན་ན་ཡང་ཏེ་ནེ་དེ་རིང་དམིགས་བསལ་བཅོས་ཏེ་ཏེ་ནེ་ལ་དྭགས་སི་ཏེ་ནེ་ང་དང་ཅི་ཞུ་དགོས་ཤེས་སོ་ནོག་ཏེ་ནེ་རྒན་གཞོན་ཕོ་མོ་ཚང་མ་ལ་ཚིག་གསུམ་ཞུ་དགོས་ཤེས་ཁག་ཆེན་འདུག་བསམ་སྟེ་ཏེ་ནེ་དེ་རིང་འི་ཁ་འི་ཟུག་བཅོས་ཏེ་འི་ཁ་མཇལ་དགོས་ཤེས་པོ་དོན་དག་པོ་འི་ཁ་ཚིག་གསུམ་ཞུ་ཅེས་པོ་དོན་དག་པོ་ཡིན། ཏེ་ནེ་འདི་ཡང་ད་གཙོ་བོ་ཅི་ཡིན་ཞུ་ན་ཏེ་ནེ་ད་མི་མང་ཚང་མས་མཁྱེན་མཁྱེན་པ་ནང་བཞིན་ལ་ཏེ་ནེ་ད་ང་དང་ངི་སེམས་ཅན་ནི་བསོད་ནམས་ཟད་དེ་ནོག་ཟེར་ན་ཞུ་ན་ཡང་ན་ང་དང་ངི་ད་ཅི་ཞུ་དགོས་ཤེས་སོ་ནོག་འཛམ་བུ་གླིང་གི་ཏེ་ནེ་ང་དང་ངི་ད་མི་ཚང་མས་ཏེ་ནེ་སྤྱོད་པ་ཏེ་ནེ་བྱ་བ་ཏེ་ནེ་བསམ་པ་ཏེ་ནེ་ད་མ་ན་ངན་པ་ཟེར་ན་མི་འདུག་ཏེ་ནེ་སྤྱོད་པ་ཏེ་ནེ་མ་ན་ཅི་ཞུ་དགོས་ཤེས་སོ་ནོག་ཏེ་ནེ་ནོར་འཁྲུལ་མང་པོ་དཔེ་ཞིག་བོར་ན་ཏེ་ནེ་ད་སེམས་ཅན་ལ་གནོད་པའི་ལས། ཏེ་ན་ནང་བཞིན་ལ་ཏེ་ནེ་ཁོར་ཡུག་ལ་གནོད་པའི་ལས། ཏེ་ན་ནང་བཞིན་ལ་ད་ཅིག་གི་འདི་ཟུག་གི་ཏེ་ནེ་འཛམ་བུ་གླིང་གི་སྤྱི་བཏང་ད་ནི་སྤྱི་ཡོངས་ལ་གནོད་པའི་ལས་ད་ང་དང་ངི་དུས་རྒྱུན་མང་པོ་ཞིག་ཧ་མ་གོ་བ་མང་པོ་ཞིག་བཅོ་ཡིན་འདུག་པས། འདི་ཏེ་ནེ་ད་ཅི་ཞུ་དགོས་ཤེས་སོ་ནོག་ཏེ་ནེ་འབྲས་བུ་ཙོགས་ཤིག་ག་ཏེ་ནེ་ང་དང་ད་ལན་མ་ན་ཏེ་ནེ་འི་ལོ་ན་ཏེ་ནེ་མ་ན་འཇིག་རྟེན་གང་པོའི་ནང་ང་དང་མ་ན་ཏེ་ནེ་འདི་ཟུག་གི་ཏེ་ནེ་ནད་ཏེ་ནེ་ངན་པ་འདི་ཟུག་གི་སླེབས་ཅེས་དང་ཏེ་ནེ་འདི་ཟུག་གི་ཏེ་ནེ་དཀའ་ལས་བར་དོ་རྐྱེན་ངན་མང་པོ་ཞིག་ལ་དྭགས་ཙམ་མ་ཚད་པའི་འཇིག་རྟེན་གང་པོའི་ནང་ཏེ་ནེ་དང་དེ་རིང་ཏེ་ནེ་ཀོ་བིད་19་ཟེར་ཏེ་ཏེ་ནེ་མ་མི་སེམས་ཅན་ཚང་མ་ལ་ཏེ་ནེ་མ་ན་འོ་བརྒྱལ་མ་ཧྲན་ཏེ་ཏེ་ནེ་ཐོང་ཡིན་སྐྱིད་ལ་ཡིན་མཁན་པོ་ཏེ་ནེ་ཉེ་ཞ་ཚང་མས་མཁྱེན་མཁྱེན་པ་ནོག་འདི་ནང་ནེ་དམིགས་བསལ་དུ་ཏེ་ནེ་ང་དང་ལ་དྭགས་ནང་ཡིན་ནང་ཏེ་ནེ་དམིགས་བསལ་ལས་ཏེ་ནེ་མ་ན་ལ་དྭགས་ནང་ལ་ཡིན་ནང་ཏེ་ནེ་ཏེ་ན་ནང་བཞིན་ལ་ཏེ་ནེ་དཔེ་ཅི་ཞུ་དགོས་ཤེས་སོ་ནོག་ཡིན་ན་ཀོ་བིད་19་ནི་བཞག་སྟེ་ཏེ་ནེ་ལ་དྭགས་སི་མི་མང་རྒན་གཞོན་མང་པོ་སློབ་ཕྲུག་མང་པོ་ལ་ཏེ་ནེ་ཅི་ཞུ་དགོས་ཤེས་སོ་ནོག་སེམས་ལ་སྡུག་བསྔལ་ཏེ་ནེ་ལུས་ལ་སྡུག་བསྔལ་ན་ཚ་མང་པོ་ཞིག་ཏེ་ནེ་འདི་ཟུག་གི་སླེབས་ཡིན་ཅིག་དང་ཡིན་ནོག་ཏེ་ནེ་སོང་པ་སང་ཏེ་ནེ་ཅི་ཞུ་དགོས་ཤེས་སོ་ནོག་ཏེ་ནེ་འདིའི་དུས་སི་ཁ་ཏེ་ནེ་ང་དང་ཚང་མ་ཏེ་ནེ་ཅི་ཞུ་དགོས་ཤེས་སོ་ནོག་ཏེ་ནེ་དམིགས་བསལ་ལས་ཏེ་ནེ་ལ་དྭགས་ཙོགས་ཤིག་ཡིན་ན་ཏེ་ནེ་མ་ན་མི་མ་མང་པོ་ཞིག་མེད་དེ་ནོག་ཡུལ་ལའང་མ་རྒྱ་ཆེན་མོ་འདི་ཙམ་ཞིག་ཅང་མེད་ནོག་ང་དང་མི་ཉུང་ཞིག་ཡུལ་ཆུན་ཞིག་རྒྱ་གར་ཆུན་ཞིག་ཡིན་ནོག་ལ་དྭགས་པོ། ཏེ་ནེ་ང་དང་ངི་ཅི་ཞུ་དགོས་ཤེས་སོ་ནོག་ཏེ་ནེ་ལ་དྭགས་ན་དམིགས་བསལ་ལས་ཏེ་ནེ་ཀོ་བིད་19་གཅིག་པོ་མ་ཚད་པའི་ཏེ་ནེ་ང་དང་ངི་ཏེ་ནེ་དང་དེ་རིང་ས་མཚམས་མེ་ཏེ་ནེ་ཡང་འཇིགས་པ་ད་ཡིན་ན་ཙོགས་ག་སྔོན་མ་ནེ་ང་དང་དུས་རྒྱུན་དུ་ད་རྒྱ་གར་དང་རྒྱ་ནག་གི་ཏེ་ནེ་ས་མཚམས་མེ་ཏེ་ནེ་སྤེ་ར་ས་མཚམས་མེ་ཏེ་ནེ་འདི་ཟུག་གི་ཏེ་ནེ་ཅི་ཞུ་དགོས་ཤེས་སོ་ནོག་གནོད་པ་རིགས་འདི་ཟུག་རེ་ཡོང་ཡིན་ཅིག་དང་སྔོན་ནེ་ཡོང་ཡིན་ཅིག་དང་ཡོད་དེ་ནོག་ཡིན་ནའང་ད་ལན་དམིགས་བསལ་ལས་ཏེ་ནེ་ཡིན་ན་ཀོ་བིད་19་ན་ཟུག་མོ་ཡོང་ཡིན་ཅིག་དང་མཉམ་པོ་ཡང་ཡིན་ན་མཉམ་པོ་ཡང་འདི་ཟུག་གི་ཏེ་ནེ་ཡང་ང་དང་ངི་ས་མཚམས་མེ་ཏེ་ནེ་རྙོག་དྲའང་ཏེ་ནེ་ཡོངས་ཏེ་ཏེ་ནེ་འདི་ཟུག་གི་ཏེ་ནེ་ལ་དྭགས་ན་ཏེ་ནེ་མ་མང་པོ་ཏེ་ནེ་འདི་ཟུག་མ་འོ་བརྒྱལ་མང་པོ་ཞིག་ཏེ་ནེ་འདི་ཟུག་དང་དེ་རིང་སླེབས་ཡིན་ཅིག་དང་ཡིན་ནོག་སོང་པ་སང་འདི་ཕི་ཡ་ཏེ་ནེ་ངས་ལ་དྭགས་སི་མི་མང་ཚང་མ་ལ་ཆེ་འབྲིང་ཆུང་གསུམ་ཚང་མ་ལ་ངས་སྙིང་ནེ་ཞུ་བ་དེ་ན་ཕུལ་ཅེས་ཡིན། ཀ་པོ་ཏེ་ནེ་དང་དེ་རིང་གི་དུས་ཏེ་ནེ་འདི་ཟུག་གི་དུས་སི་ཁ་ཏེ་ནེ་ང་དང་ཚང་མ་ཏེ་ནེ་བདེན་པ་རང་ང་དང་ཚང་མ་ཨ་ཅོ་ནོ་ཅོས་ཏེ་ཙོགས་ཅོས་ཏེ་ཧ་ལེ། ཏེ་ནེ་མིང་སྲིང་ཅོས་ཅོས་ཏེ་ཏེ་ནེ་ཨ་བ་ཨ་མ་ཕྲུ་གུ་ཙོགས་ཅོས་ཏེ་ང་དང་ཚང་མ་གཅིག་སྒྲིལ་གཅིག་མཐུན་དང་མཉམ་པོ་ཏེ་ནེ་ང་དང་ཚང་མ་ཧུ་ཤར་ཏེ་ནེ་ཤང་མཛད་དེ་ཏེ་ནེ་བཞུགས་དགོས་ཤེས་པོ་ཏེ་ནེ་མ་ན་ཁག་ཆེན་ཅིག་ཡིན་ནོག་བསམ་མ་རག་ཏེ་ནེ་འདི་མེན་པ་ལ་ཏེ་ནེ་ང་དང་ཡིན་ཅིག་གི་དུས་རྒྱུན་ནང་བཞིན་ལ་ཏེ་ནེ་དཔེ་ཞིག་པོ་ན་ཅི་ཞིག་ཡོད་ནོག་ད་ང་དང་ཧྲི་སི་སྤེ་ར་ནང་བཞིན་ཏེ་ན་ནང་བཞིན་ལ་རང་རང་སོ་སོ་ཡི་ཏེ་ནེ་ཚོང་ངི་སྤེ་ར་རང་རང་སོ་སོ་ཡི་ཅིག་གི་མི་གཅིག་དང་གཅིག་གི་མི་འགྲིག་གི་སྤེ་ར་ ཏེ་ནེ་འཇིག་རྟེན་ནེ་ད་ང་དང་ངི་དུས་རྒྱུན་དུ་ད་སྤེ་ར་ཏེ་ནེ་ད་ཆ་ལ་ཆོ་ལེ་མང་པོ་ཞིག་ཡོད་དེ་ནོག་ཅིག་གི་འགྲིག་དང་མི་འགྲིག་ཟེར་མཁན་ད་ཨི་ཟུག་གི་ཏེ་སྤེ་ར་མ་མང་པོ་རྙོག་དྲ་མང་པོ་ཅིག་ཡོང་ཡིན་ཅིག་དང་ཡོད་དེ་ནོག་ང་དང་ཡིན་ད་ཁོ་ འཁོར་བའི་ཁོ་རང་རང་བཞིན་ཞིག་ཡིན་ནོག། སོང་པ་སང་དེ་ནི་དེ་ཟུག་གི་དེ་ནི་དུས་རྒྱུན་དེ་ཟུག་ཡོད་དེ་ནོག། ཡིན་ན་ཡང་ད་ལན་དེ་ནི་དེ་ཟུག་གི་ཁ་དེ་ནི་ང་ཏང་དེ་ནི་སེམས་པ་ཡང་དེ་མ་འདུག་ག་ཧ་ལེ། ང་ཏང་ཚང་མ་ལ་དྭགས་པ་ཚང་མ་ད་ལན་ཨི་དུས་སི་ཁ་ང་ཨི་ཡིན་ནོག་ཁོ་ཨི་ཡིན་ནོག་ཟེར་མཁན་དང་དེ་ནི་སྤེ་ར་ཆ་ང་ཆུང་ངུའི་ནང་ཁོ་བ་དེ་ནི་འཛིང་མོ་ཙོགས་བཏང་མཁན་དང་དེ་ནི་གཅིག་གིས་གཅིག་ག་དེ་ནི་བཤད་དིན་འདུག་ཅེས། གཅིག་གིས་གཅིག་ག་ཟེར་རིན་འདུག་ཅེས། གཅིག་གིས་གཅིག་ག་དེ་ནི་དེ་ཟུག་བཅོས་ཏེ་མ་འདུག་ག། དེ་ནི་ད་ལན་ཨི་དུས་སི་ཁ་དེ་ནི་བདེན་པ་ང་ཏང་ཚང་མ་ཤང་མཛད་དེ་ང་ཏང་ཚང་མ་གཅིག་སྒྲིལ་གཅིག་མཐུན་དང་མཉམ་པོ་ཡིན་ན་དེ་ནི་དཔེ་ཞིག་པོ་ན་ཨི་དེ་ནི་ཀོ་བིད་19་ནད་ཟུག་མོ་པོ་བདེན་པ་ང་ཏང་ཚང་མ་གཅིག་སྒྲིལ་གཅིག་མཐུན་དང་མཉམ་པོ་འདི་ཁ་གདོང་ལེན་བཅོ་ཅེས། ཧ་ལེ། དེ་ནི་ཨི་ནད་པོ་བཞག་སྟེ་ང་ཏང་ཨ་བི་མེ་མེ་ལེ་ཀུན་ཡིན་འགྲོ། དེ་ན་ནང་བཞིན་ལ་ན་ཆུང་དེ་ནི་ང་ཏང་ཨི་སློབ་ཕྲུག་དེ་ནི་ཁྱོག་ཐོང་ཀུན་ཡིན་འགྲོ། དེ་ན་ནང་བཞིན་ལ་དེ་ནི་ང་ཏང་སུ་བཞུགས་ཏེ་ཡོད་ན་ལ་དྭགས་སི་མི་མང་ཆེ་འབྲིང་ཆུང་གསུམ་ཚང་མ་ང་ཏང་ཚང་མ་ཨི་ནད་དེ་བཞག་སྟེ་དེ་ནི་ང་ཏང་ཨི་དེ་ནི་ཅི་ཞུ་དགོས་ཤེས་ད་དཀའ་ངལ་དེ་ནི་ཡོང་མ་བཅུག་ག། དེ་ནི་བདེན་པ་ང་ཏང་ཚང་མ་གཅིག་གིས་གཅིག་ག་རྒྱབ་སྐྱོར་བཅོས་ཏེ་གཅིག་གིས་གཅིག་ག་སཔོར་ཊ་བཅོས་ཏེ་གཅིག་གིས་གཅིག་ག་རོགས་བཅོས་ཏེ་མ་ན་ང་དང་ཁོ་མ་ཟེར་ར་དེ་ནི་ཚང་མ་མཉམ་པོ་གཅིག་སྒྲིལ་གཅིག་མཐུན་དང་མཉམ་པོ་ད་ལན་ཨི་ཀ་ང་ཏང་བཞུགས་དགོས་ཤེས་མ་ན་ཁག་ཆེན་ཅིག་མཐོང་ང་རག། དེ་ནི་མ་ཚད་པའི་དེ་ནི་དག་ས་ང་ཏང་བོར་ཌར་རི་དེ་ནི་ས་མཚམས་མི་དེ་ནི་རྙོག་དྲ་མང་པོ་ཅིག་དང་འདི་ཚང་མཉམ་པོ་སླེབས་པའི་ཅིག་དང་མཉམ་པོ་ང་ཏང་ཚང་མ་གཅིག་སྒྲིལ་གཅིག་མཐུན་ནི་མ་འདུག་ན་དེ་ནི་བདེན་པ་ང་ཏང་ཚང་མ་རྟིང་མཇུག་པའི་ཀ་དེ་ནི་ང་ཏང་ཚང་མ་མ་ན་འོ་བརྒྱལ་ཆ་ཅེས་སི་མ་ན་འཇིགས་རི་དེ་ནི་མ་ན་ཆེན་མོ་ཡོད་དེ་ནོག་བསམ་མ་རག། སོང་པ་སང་དེ་ཕི་ཡ་དེ་ནི་ངས་དེ་ནི་ང་རང་ད་ལ་དྭགས་པའི་ཕྲུ་གུ་ཞིག་ཡིན་མཁན་ནས་བཞག་སེ་དེ་ནི་ཡི་ཚུལ་ལ་ཞུ་དེ་ནི་དེ་རིང་སོང་པ་སང་ལ་དྭགས་སི་ཉེ་ཞ་མི་མང་ཚང་མ་དེ་ནི་གཅིག་སྒྲིལ་གཅིག་མཐུན་དང་མཉམ་པོ་ང་ཏང་ཡང་དེ་ནི་མ་འོངས་པ་དེ་ནི་ལ་ཅི་ཞུ་དགོས་ཤེས་སུ་ནོག། ད་རུང་ཡིན་ནའང་དེ་ནི་ང་ཏང་ཡིན་ཅི་ས་གང་ཐོག་ནས་ཡར་རྒྱས་ཡོང་ཅེས་དང་ལ་དྭགས་ལ་དེ་ནི་བཀྲ་ཤིས་པ་བདེ་ལེགས་པ་ཡར་རྒྱས་གོང་འཕེལ་ཡོང་ཅེས་ལ་དེ་ནི་དག་ས་ནི་ང་ཏང་ཡིན་དེ་ནི་གཟབ་གཟབ་མཛད་དེ་དེ་ནི་ད་ལན་ནི་དམིགས་བསལ་ལས་དེ་ནི་ཡིན་ན་དུས་སི་ཀ་ང་ཏང་ཡིན་ཚང་མ་གཅིག་སྒྲིལ་གཅིག་མཐུན་མཉམ་པོ་བཞུགས་དགོས་ཤེས་པོ་མ་ན་ཁག་ཆེན་མཐོང་ང་རག། སོང་པ་སང་དེ་ནི་འདི་ཕི་ཡ་དེ་ནི་ཉེ་ཞ་ཚང་མ་དེ་ནི་ཅི་ཞུ་དགོས་ཤེས་སེ་ནོག། ད་གོ་བ་བཞུགས་མཁན་ནི་དཔོན་པོ་ཀུན་ཡིན་འགྲོ། དེ་ན་ནང་བཞིན་ལ་བར་ལ་འདུག་མཁན་ནི་ང་ཏང་ཡིན་གྲོང་པའི་ཨ་ཕ་ཨ་མ་ཀུན་ཡིན་འགྲོ། དེ་ན་ནང་བཞིན་ལ་ང་ཏང་ཁྱོག་ཐོང་ན་ཆུང་སློབ་གྲྭའི་དེ་ནི་ཕྲུ་གུ་ཀུན་ཡིན་འགྲོ། ཚང་མ་དེ་ནི་ཧུ་ཤར་མཛད་དེ་གཅིག་སྒྲིལ་གཅིག་མཐུན་དང་མཉམ་པོ་བཞུགས་པ་མཛད་ཟེར་ཏེ་ངས་སྙིང་ནས་ཞུ་བ་ཕུལ་ཅེས་ཡིན། དེ་ནས་ང་རང་ཙོགས་ཤིག་ཡིན་པའི་ནང་དེ་ནས་དག་ས་དར་ཇི་ལིང་ང་དེ་ནས་འབྲུག་གསང་སྔགས་ཆོས་གླིང་དགོན་པ་ང་རང་དགོན་པ་ལ་ཡོད་པིན། དེ་ནས་ད་ཨ་ཁ་ཅི་ཞུ་དགོས་དག་ས་ལོག་ཌའུན་ཡིན་མཁན་ནས་བཞག་སྟེ་དེ་ནས་ཨ་ཁ་མཇལ་ཅེས་སེ་དེ་ནས་མ་ན་ལས་སླ་མོ་ཞིག་དེ་ནས་ཨེ་ཟུག་ག་མེད་མཁན་ནས་བཞག་སྟེ་དག་ས་ཕི་ལྷལ་ཞིག་ཨི་ཀ་ལུས་ཏེ་ཡོད། དེ་ནས་ང་ཨི་ཀ་འདུག་སྟེ་ཡོད་ནང་དེ་ནས་ངས་དུས་རྒྱུན་དུ་སྔ་ཐོག་ཕི་ཐོག་དེ་ནས་སྨོན་ལམ་ད་མ་བཏོན་ན་མ་གཏོགས་བཏོན་ཚད་ཐམས་ཅད་དེ་ནས་ནམ་བཏོན་ནང་དེ་ནས་བཏོན་ཡིན་ཅིག་དང་མཉམ་པོ་དེ་ནས་ལ་དྭགས་སི་མི་མང་ཚང་མ་ལ་དྭགས་ཡུལ་ལི་ཕི་ཡ་སྨོན་ལམ་བཏབ་ཡིན་ཅིག་དང་ཡོད། དེ་ནས་བསམ་ཡིན་ཅིག་དང་ཡོད། དྲན་ཡིན་ཅིག་དང་ཡོད། དེ་ནས་ཉེ་ཞ་ཚང་མ་དེ་ནས་ང་རང་གི་ནང་མགྱོགས་པ་མཇལ་ཡིན། དེ་ནས་ཉེ་ཞ་ཚང་མ་ཡིན་ནང་དེ་ནས་བདེན་པ་ད་ཅི་གོང་ལ་ཞུ་མཁན་ནང་བཞིན་ལ་ཚང་མ་ཧུ་ཤར་དང་གཅིག་སྒྲིལ་གཅིག་མཐུན་དང་མཉམ་པོ་དེ་ནས་བདེན་པ་ཡིན་ན་ཀོ་བིད་19་ནས་དེ་ནས་གཟབ་གཟབ་མཛད་དེ་ག་ཟུག་ག་གཞུང་ངི་མོལ་ཏེ་ཡོད། ག་ཟུག་ག་ང་ཏང་སྨན་པ་ཀུན་ནི་མོལ་ཏེ་ཡོད། ཧ་ལེ་ཀུན་ནི་མོལ་མཁན་ཁོང་ངི་བསླབ་བྱ་ནང་བཞིན་ལ་ང་ཏང་ཚང་མ་གཟབ་གཟབ་མཛད་དེ་ཁང་པ་བཞུགས་ཅེས་ཅི་ས་གང་ཐོག་ནས་དེ་ནས་ཅི་ཞུ་དགོས་ཤེས་དོན་དང་རྣམ་ཅེས་དེ་ནས་ཐག་རིང་ང་བཞུགས་ཅེས་མི་དང་མི་སོ་ཤལ་ཌིས་ཊེན་སི་བོར་ཅེས་དེ་ན་ནང་བཞིན་ལ་དེ་ནས་མཱསྐ་བསྣམས་ཅེས་ཅི་ས་གང་ཐོག་ནས་དེ་ནས་ཕྱག་ལག་མོ་འཁྲུས་ཏེ་ཅི་ས་གང་ཐོག་ནས་ང་ཏང་འདི་ཁ་དེ་ནས་མ་ན་ཐུགས་བསམ་རྒྱ་ཆེན་མོ་མཛད་དེ་བོར་དགོས་བཞུགས་དགོས་ཤེས་དེ་ནས་མ་ཁག་ཅན་ཡིན་ནོག། དེ་ནས་ཨ་ཁ་རྒྱ་མི་ཡང་དེ་ནས་འདི་ཟུག་གི་དེ་ནས་བོར་ཌར་རི་ས་མཚམས་མི་རྙོག་དྲ་ཁ་དོ་ཡིན་ན་ང་ཏང་ཚང་མས་ཤང་མཛད་དེ་ཚང་མས་མཁྱེན་ཏེ་འདི་ཁ་དོ་སྣང་ཐུགས་སྣང་བོར་ཏེ་བཞུགས་དགོས་ཤེས་མ་ག་ཟུག་ཞིག་ག་ལ་དཀའ་ངལ་ཆ་འདུག་གཟིགས་དགོས་ཤེས་མ་ཁག་ཅན་འདུག་བསམ་མ་རག། དེ་ནས་དེ་མེད་ན་དེ་ནས་ཉེ་ཞ་ཚང་མས་མཁྱེན་མཁྱེན་པ་ཡིན་ནོག། ང་ཏང་ཀ་ཡུལ་ཞིག་གི་ཧིས་ཊོ་རི་ཞིག་ག་ལྟ་ན་ཀ་སྔོན་མའི་གནས་ཚུལ་ཞིག་ག་ཀ་སྔོན་མའི་དེ་ནས་གནས་ཚུལ་ཞིག་ག་དེ་ནས་ལྟ་ན་ག་དོ་ཨ་ལེ་དེ་ནས་ཀ་ཡུལ་ཞིག་ཡིན་འགྲོ་ཀ་དེ་ནས་གྲོང་པ་ཞིག་ཡིན་འགྲོ་ཀ་སུ་ཚང་མ་འཛིང་མོ་ཀ་ཡུལ་ཁ་ཤིག་འཛིང་མོ་སོང་ས་ཡུལ་ཁ་ཤིག་དེ་ནས་མ་ན་ཅི་ཞུ་དགོས་ཤེས་སུ་ནོག་དམག་རྒྱབ་ཀྱག་དེ་ཟུག་གི་སྔོན་མའི་ལོ་རྒྱུས་མང་པོ་ཡོད། དེ་ཚང་མ་ལ་གཟིགས་ན་ག་དོ་དེ་ཚང་མ་གོ་མ་ག་ཟུག་ནས་ཤུ་རུ་སོང་ས་ནོག། ད་གོ་མ་འགོ་འཛུགས་ཙོགས་པོ་ཀ་ནས་སོང་ཟེར་ནོག་ཟེར་ན་ང་ཏང་ནང་མཐུན་པོ་མེད་མཁན་ནས་བཞག་སེ་སོང་ཟེར་ནོག། ནང་གཅིག་སྒྲིལ་གཅིག་མཐུན་ནི་མེད་ན་དེ་ནས་ང་ཏང་ཡིན་དེ་ནས་ཡུལ་སྟོང་ཆ་ཅེས། དེ་ནས་ཁང་པ་གྲོང་པ་ཡིན་ན་སྟོང་ཆ་ཅེས། རྒྱལ་ཁབ་ཡིན་ན་སྟོང་ཆ་ཅེས་ཟེར་འདི་ཟུག་གི་འཇིགས་རེ་ཡོད་ཀྱང་སོང་པ་ས་དེ་ནས་ད་ལན་ང་ཏང་ཡིན་དེ་ནས་ཉེ་ཞ་མི་མང་ཚང་མ་དེ་ནས་ངའི་སྙིང་ནས་ཡང་ལན་ཅིག་ཞུ་བ་ཕུལ་ལེ། ཉེ་ཞ་ཚང་མ་དེ་ནས་ཡང་དེ་ནས་ཆ་ལ་ཆོ་ལི་སྤེ་ར་དང་ཡང་དེ་ནས་ཨ་ངོ་ཡི་ངོ་དེ་ནས་འདི་ཟུག་གི་དེ་ནས་ལས་དང་དུས་རྒྱུན་ནས་ལས་དང་བྱ་བ་ཐམས་ཅད་ནང་ཁོ་བ་དེ་ནས་འདི་ཟུག་ཞིག་མན་པ་དམིགས་བསལ་ལས་དེ་ནས་ད་ལན་ཉེ་ཞ་ཚང་མ་དེ་ནས་གཅིག་སྒྲིལ་གཅིག་མཐུན་དང་མཉམ་པོ་དེ་ནས་གཟབ་གཟབ་མཛད་དེ་ཤང་མཛད་དེ་བཞུགས་དགོས་ཤེས་མ་ཁག་ཅན་འདུག་ཟེར་ཏེ་ཞུ་ཅེས་དང་མཉམ་པོ་དེ་ནས་ད་ལན་ཨི་ཟླ་ ཟླ་བ་པོའང་དེ་ནི་ས་ག་ཟླ་བ་དེ་ནི་དུས་ཆེན་ཁྱད་པར་ཅན་ནི་ཟླ་བའི་ནང་དེ་ནི་ང་ཏང་ཚང་མ་ཙམ་ཐུབ་ཙམ་ཉན་ཆོས་དགེ་བ་སྒྲུབ་མ་ཎི་འདོན་ཁ་འདོན་འདོན་ཏེ་དེ་ནི་སེམས་ཙམ་ཐུབ་ཙམ་ཉན་ནི་དེ་ནི་སེམས་བཟང་ཡ་རབས་སྤྱོད་བཟང་དང་མཉམ་པོ་དེ་ནི་སྔོན་ལ་བླ་མ་རྒྱལ་བ་གོང་མ་རྣམ་པས་ཀ་ཟུག་བཀའ་ཆོས་སལ་ཏེ་ཀ་ཟུག་བཀའ་ནང་བཞིན་ལ་ང་ཏང་ཚང་མས་ནང་པ་སངས་རྒྱས་པ་ཞིག་ཡིན་མཁན་ནས་བཞག་སྟེ་ང་ཏང་ཚང་མས་ཨ་ལེ་ལ་དྭགས་སི་མི་མང་ཞིག་ཡིན་མཁན་ནས་བཞག་སྟེ་དེ་ནི་ང་ཏང་ཚང་མ་ད་ནང་པ་སངས་རྒྱས་པ་ཙམ་གཅིག་པོ་མན་ནོག། ལ་དྭགས་སི་མི་མང་ནང་ཁུལ་ལ་དེ་ནི་ཁ་ཆེ་བལ་ཏི་བཞུགས་སེ་ཡོད་ཀྱང་ང་ཏང་ཡིན། དེ་ནི་ཡང་ཆོས་ལུགས་མང་པོ་བཞུགས་སེ་སུ་སུ་དང་སུ་ཡིན་ནའང་ང་ཏང་ཚང་མ་དེ་ནི་གཅིག་སྒྲིལ་གཅིག་མཐུན་དང་མཉམ་པོ་དེ་ནི་ཚང་མ་དེ་ནི་ཤང་མཛད་དེ་ཧུ་ཤར་མཛད་དེ་བཞུགས་པ་མཛད་ཟེར་ཏེ་དེ་ནི་ངས་དེ་ན་ཞུ་བ་དང་མཉམ་པོ་དེ་ནི་ཚང་མ་དེ་ནི་མགྱོགས་པ་མཇལ་ལེ་སྨོན་ལམ་དང་མཉམ་པོ་དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།